ສະຫວັດດີຄັບ FC ວັນນີ້ມາເວົ້າເລື່ອງຄລິບກ່ອນໜ້ານີ້ທີ່ຜົມລົງໄປນະຄັບ ທີ່ຄລິບເລື່ອງຜົມປຽບທຽບນາດຳກັບນາຢອດ ຫຼື ນາພົ່ນນະ. ບັດທີນີ້ມີຄົນມາຄອມເມັນວ່າ ໂອ້ ສະໄໝນີ້ວ່າຊັ້ນ ເຂົາເອົາລົດນະ ດຳເບິດແລ້ວວ່າຊັ້ນນະ ມັນບໍ່ມີໃຜມາຮັບຈ້າງດຳນາດອກທຸກມື້ນີ້ວ່າຊັ້ນ ໄປຢູ່ໃສມາວ່າຊັ້ນ. ຄົນເຂົາບໍ່ດຳແລ້ວທຸກມື້ນີ້ ເຂົາມີແຕ່ເອົາລົດລະວ່າຊັ້ນ ເອົາສະໝອງໃດຄິດວ່າຊັ້ນ. ໂອ້ ຈັ່ງມາເບິ່ງແດ່ຄົນເມັນນະ ຄົນເມັນນີ້ຢູ່ຈັງຫວັດໃດດຽວນີ້ນະ ມາດູຢູ່ພື້ນທີ່ຜົມເນ່ຍ ຖ້າມັນມີລົດເຂົາກໍເອົາລົດຫັ້ນລະ ແຕ່ລົດມັນບໍ່ມີ ມັນກໍເລີຍໄດ້ດຳເອົາດຽວນີ້. ລົດມັນຊິມີພໍຄັນຢູ່ບໍ່ດຽວນີ້? ຈັ່ງມາເບິ່ງພື້ນທີ່ແດ່ແມ ພື້ນທີ່ທີ່ມີລົດກໍຄ່ອຍວ່າອີກຢ່າງເນາະ. ພື້ນທີ່ບໍ່ມີລົດ ຊິໃຫ້ເຂົາຈ້າງລົດມາດຳໂດຍສະເພາະຕິ? ຄ່າເຄື່ອນຍ້າຍລົດກໍບໍ່ແມ່ນໜ້ອຍໆນະ. ເອົາ ສົມມຸດລົດດຳຢູ່ຂອນແກ່ນ ຫຼືວ່າລົດດຳຢູ່ອັນພາກກາງ ປະທຸມທານີຈັ່ງຊີ້ ເອົາ ຊິໃຫ້ເຂົາຍ້າຍມາພີ້ ຢູ່ກະສິນພີ້ຕິດຽວນີ້? ເຂົາຈັ່ງຊິຍ້າຍມາໃຫ້ຢູ່ແລ້ວ ລາຄາບໍ່ໄດ້. ຄ່າຍ້າຍລົດກັບຄ່າຄົນດຳມັນກໍສ່ຳໆກັນ ຊິຍ້າຍມາເຮັດຫຍັງ? ຖ້າມັນມີ ອັນນີ້ຈະບໍ່ຖຽງນະຄັບ ແຕ່ອັນນີ້ພື້ນທີ່ມັນບໍ່ມີລົດດຳ ຫົວໜ້າ. ຄົນເມັນນະເອົາອີ່ຫຍັງຄິດ? ຄິດໄດ້ສ່ຳນີ້ຕິ? ຄິດໄດ້ສ່ຳນີ້ຕິດຽວນີ້? ຄົນເມັນນະ ຖ້າເຂົາມີເຂົາກໍຊິເອົາລົດຫັ້ນລະດຳນະ. ຄົນມັກງ່າຍ ຄົນມັນຂີ້ຄ້ານ ແຕ່ດຽວນີ້ລົດມັນບໍ່ມີ ມັນບໍ່ມີພໍຄັນ ກໍເລີຍໄດ້ເອົາຄົນດຳ ຫົວໜ້າ. ອັນຍາ ຊິໃຫ້ມັນຄືຈັ່ງຢູ່ເມືອງນອກຕິ? ຫ້ວຍ ບໍ່ວ່າເມືອງນອກເຂົາເທັກໂນໂລຢີທັນສະໄໝກວ່າ ຄືແທບທຸກພື້ນທີ່ນະ ເຂົາໃຊ້ລົດດຳເບິດລະຢູ່ເມືອງນອກ ມີແຕ່ປະເທດໄທນີ້ລະ ມັນຍັງບໍ່ຄອບຄຸມພື້ນທີ່ອັນລົດດຳນັ້ນ. ເຂົ້າໃຈບໍ່ຫົວໜ້າ?